ଆଜି କେତେ କି ଆଜି ଏଟା ସବୁ ଥିଲା ଦେଖ ପାଣି କେତେ ଦୂର ଆସିଯାଇଛି ଦେଖ କାଲି କେତେ ସୁନ୍ଦର ଟ୍ରକ୍ ଚାଲୁଛି ସେଇଠି ଦେଖ ଗୋଟେ ଲୋକ ଅଛି ସେଇଠି ଦୁଇ ଜଣ ଚଢେଇ ଗୁଡାକ ଦେଇଦିଅ ନହେଲେ ଭିଡ଼ିଓଟେ କୁଛ କ ଲିଟରାଲି ଅଧା କିଲୋମିଟର ହେଇଗଲା ଆଚ୍ଛା କିଲୋମିଟର ହେଇଗଲା ହଁ ତ ସେ 1 କିଲୋମିଟର ହେଲା ତେବେ ବି ଆମେ ପାଣି ଆଉ ମାଟିର ମର୍ଚ୍ଚ ହେଇଯାଉଛୁ ପାଣି ଦେଖାଯାଉ ଭିଡ଼ିଓ ଆଇନ ସେଇଗୁଡ଼ା ତାର ଟେଣ୍ଟିକଲ ବଢ଼ିଆ ଏଇଟା ପତାନି କେତେ ଭିତରେ ଥିବ ମାନେ ଲାଗୁନି ଦିଟା ଖାଇଥିଲା କାଲି ବସ୍ ବଡ଼ ମସ୍ତ ନାଇଁ ଦିବ୍ୟ ଗାଧାନୀ
हाँ कहाँ मत सत्रे इडी पानी हाँ बोलो जो हमें आगे इडी पांच मिनट भी रही लो ना पानी इतनी क्या आती है कितने आसी हो ना सत्य आसी हो नहीं अरे समता दस क्या है दीप्यम कितने लागू ची बढ़िया लागू ची हमें कोटी आसी पूरी पूरी ये डा हाँ छोटा छोटा कितनी जाने नहीं हाँ मैडम घर को घर का था मन्ने पड़े जी पहले कौन है पहली कौन है जी घर को दीवा एडी देख कितना सुंदर सुंदर अच्छे बाबू धोई रहा